ແຕກຕຳນ້ອຍ ມື້ແລງຮານົງຮານ້ອຍກັບເຂົາ ສາມໂຕຕົງບົນລ່າງ ເອົາໃຫ້ຄົນສາຄົນລືເດີແມ່. 861 869 861 86 ມື້ອື່ນລູກຈຳເປັນຕ້ອງໃຊ້ເງິນ ມື້ອື່ນລູກຈະໄປທຳບຸນຈັງຫວັດນະຄອນນາຍົກ ດຽວໜູທຳບຸນໃຫ້ ອະນຸໂມທະນາເຜື່ອ ສາທຸ. ດຽວຈຸດເລກທູບໄວ້ກ່ອນພີ່ນ້ອງ. ຝົນຕົກດີບໍ່ປູ່ມື້ຄືນ? ຄືດິນສີຊຸ່ມໆຢູ່ເດ້ລະ. ອັນນີ້ຊິເປັນບຸຫຼີສະໄໝປັດຈຸບັນເດີປູ່. ໜູຄິດວ່າປູ່ໜ້າຈະຊອບແຫຼະ ລອງເບິ່ງ. ລູກຫຼານຂໍໂທດຂໍອະໄພເດີປູ່. ຈຸດຖວາຍຕົວະ ບໍ່ຈຸດໃຜຊິຈຸດໃຫ້? ໃຫ້ມັນອອກສາມໂຕຕົງ. ໜູບໍ່ເຄີຍຫຍິບສາມໂຕຈັກເທື່ອເດ້ ມັນເມື່ອຍ. ຖືກສອງໂຕຄູ່ມື້ນີ້ກະສຸດຍອດແລ້ວ. ອັນນີ້ມ້ວນໃໝ່ເດີປູ່ ບຸຫຼີແຫ່ງໂລກປັດຈຸບັນ. ມັນຊິຄືບຸຫຼີອັນພັນໃບຕອງບໍ່? ສາທຸ ສາທຸ ບຸນກຸສົນໃດທີ່ລູກໄດ້ເຮັດໄດ້ສ້າງມາ ລູກຂໍແລກເປັນໂຕເລກໂຊກລາບ ຂໍໃຫ້ມາຫວຍຮານ້ອຍ ຂໍໃຫ້ມາຫ້ອງແລກ ຫ້ອງແລກ ຫ້ອງແລກເດີປູ່. ບຸຫຼີປັດຈຸບັນ ຖ້າລູກມີໂຊກມີລາບ ມື້ອື່ນລູກຊິໄປຈັງຫວັດນະຄອນນາຍົກ ລູກໃຊ້ເງິນຫຼາຍເດ້ປູ່. ຖ້າລູກມີໂຊກມີລາບ ແລ້ວລູກຊິກັບມາຢູ່ ແຕ່ຂໍເປັນວັນຈັນ ຂໍຮານ້ອຍຫ້ອງແລກ. 49 49 49 6 ກັບ 9 ໂຕດຽວກັນ. ທີ່ເຫຼືອດຽວໜູຊິໄປເຕີມເອົາເອງ. ມື້ວານໜູກໍເຕີມເອົາເອງ. ໃຫ້ມັນຊ້ຳ ຊ້ຳ ຊ້ຳ ຊ້ຳໂຕເກົ່າເດີປູ່. ອັນນີ້ກໍຈະເປັນເລກປູ່ເນາະຄ່ະ ກໍຈະເປັນ 49 ເນາະຄ່ະ. ຢ່າລືມ 9 ກັບ 6 ໂຕດຽວກັນ. ທີ່ເຫຼືອກໍໄປເຕີມເລກຕັ້ງແຕ່ 0 ຮອດ 9 ເນາະຄ່ະ. ຂ້າງໜ້າກໍຈະເປັນເລກສາມໂຕຕົງເນາະຄ່ະພີ່ນ້ອງ 99 49 49 49 ສາທຸ ຫ້ອງແລກເດີປູ່ 49 9 ກໍຄື 9 ຢ່າຊິກັບຫົວໃຫ້ໜູເດ້. ສາທຸ ບໍ່ມີຫຍັງໃຫ້ ອະນຸໂມທະນາ ສາທຸ ບຸນອຸທິດສ່ວນບຸນສ່ວນກຸສົນ ທີ່ລູກໄດ້ເຮັດໄດ້ສ້າງ ທຳບຸນຊ່ອຍເຫຼືອເດັກກຳພ້າ ຊື້ນອກຊື້ນົມ ທຳບຸນຊ່ອຍເຫຼືອພະອາພາດ ກໍອະນຸໂມທະນາສາທຸບຸນໃຫ້ປູ່ ສາທຸ. ວັນຈັນຈັ່ງຊິໂງ່ກັບມາ.